ဓမ္မမိတ်ဆွေသူတော်စင်ပေါင်းတို့၊ ဘုရားငါးဆူ အန္တရာယ်ကင်းစေသောဂါထာတော်မြတ်ကြီး။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Kakusandho Koṇāgamano Kassapo Gotamo Muni Metteyyo Pisapurote tīse me tiṭṭhantu sabbadā. Etesānubhāvena rakkhā devamahiddhikā, sabbepi sukhitā hontu mama mettā saha. Kakusandho Koṇāgamano Kassapo Gotamo Muni Metteyyo Pisapurote tīse me tiṭṭhantu sabbadā. Etesānubhāvena rakkhā devamahiddhikā, sabbepi sukhitā hontu mama mettā saha. Kakusandho Koṇāgamano Kassapo Gotamo Muni Metteyyo Pisapurote tīse me tiṭṭhantu sabbadā. Etesānubhāvena rakkhā devamahiddhikā, sabbepi sukhitā hontu mama mettā saha. Kakusandho ကကုသန္ဓ မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Koṇāgamano ဂေါတမမြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Kassapo ကဿပမြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Gotamo ဂေါတမအမည်ရသော မုနိဘုရားရှင်ကိုယ်တော်မြတ်ကြီးသည်၎င်း၊ Metteyyo မတ္တရာမြတ်စွာဘုရားရှင်ကိုယ်တော်မြတ်ကြီးကို၎င်း၊ ပဉ္စ ငါးဆူကုန်သော ete ဗုဒ္ဓ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ me ကျွန်ုပ်၏ tīse ဦးခေါင်းရတနာမြတ် ငါးထက်၌ sabbadā အခါခပ်သိမ်း tiṭṭhantu ကင်းအောင်မွေးလျော်တည်နေတော်မူကြပါစေကုန်သတည်း။ Etesa ထိုမြတ်ငါးဆူတို့၏ ānubhāvena တန်ခိုးတော်မေတ္တာတော်အနုပိုတို့ကြောင့် mahiddhikā ကြီးစွာတန်ခိုးရှိပေကြသော sabbepi အလုံးစုံလည်းဖြစ်ကုန်သော yakkhā ဘီလူတို့သည်၎င်း၊ devā နတ်အပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Mama mittā ကျွန်ုပ်၏ဆွေမျိုးပေါင်းတို့သည်၎င်း၊ mama ကျွန်ုပ်၏ sahadhammikā ပိုသဟေပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာချမ်းသာစွာဖြင့် ဘေးရန်ကင်းပါ ကိုယ်ပေါင်းကိုက်၍ချမ်းသာတော်မူကြပါစေကုန်သတည်း။ ဓမ္မမိတ်ဆွေသူတော်စင်ပေါင်းတို့၊ ဘုရားငါးဆူ အန္တရာယ်ကင်းစေသောဂါထာတော်မြတ်ကြီး။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Kakusandho Koṇāgamano Kassapo Gotamo Muni Metteyyo Pisapurote tīse me tiṭṭhantu sabbadā. Etesānubhāvena rakkhā devamahiddhikā, sabbepi sukhitā hontu mama mettā saha. Kakusandho Koṇāgamano Kassapo Gotamo Muni Metteyyo Pisapurote tīse me tiṭṭhantu sabbadā. Etesānubhāvena rakkhā devamahiddhikā, sabbepi sukhitā hontu mama mettā saha. Kakusandho Koṇāgamano Kassapo Gotamo Muni Metteyyo Pisapurote tīse me tiṭṭhantu sabbadā. Etesānubhāvena rakkhā devamahiddhikā, sabbepi sukhitā hontu mama mettā saha. Kakusandho ကကုသန္ဓ မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Koṇāgamano ဂေါတမမြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Kassapo ကဿပမြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Gotamo ဂေါတမအမည်ရသော မုနိဘုရားရှင်ကိုယ်တော်မြတ်ကြီးသည်၎င်း၊ Metteyyo မတ္တရာမြတ်စွာဘုရားရှင်ကိုယ်တော်မြတ်ကြီးကို၎င်း၊ ပဉ္စ ငါးဆူကုန်သော ete ဗုဒ္ဓ ထိုမြတ်စွာဘုရားရှင်ကိုယ်တော်မြတ်ကြီးတို့၏ me ကျွန်ုပ်၏ tīse ဦးခေါင်းရတနာမြတ် ငါးထက်၌ sabbadā အခါခပ်သိမ်း tiṭṭhantu ကင်းအောင်မွေးလျော်တည်နေ Etetaṃ ထိုမြဝါစုတို့၏ ānubhāvena တန်ခိုးတော် မေတ္တာတော် အနုပိုတို့ကြောင့် mahiddhikā ကြီးသော တန်ခိုးရှိပေကြသော sabbe ဘေးအလုံးစုံလည်း ဖြစ်ကုန်သော yakkhā နတ်တို့သည်၎င်း၊ devā နတ်အပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာ ချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Mama mittā ကျွန်ုပ်၏ဆွေမျိုးပေါင်းတို့သည်၎င်း၊ mama ကျွန်ုပ်၏သား sakhā ဖိုလ်သူဟေပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာ ချမ်းသာစွာဖြင့် ဘေးရန်ကင်းပါ ကိုယ်ပေါင်းကိုင် ချမ်းသာတော်မူကြပါစေကုန်သတည်း။ ဓမ္မမိတ်ဆွေသူတော်စင်ပေါင်းတို့၊ ဘုရားငါးဆူ အန္တရာယ်ကင်းစေသော ဂါထာတော်မြတ်ကြီး။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Kakusandho Koṇāgamano Kassapo Gotamo Muni Metteyyo Pisapurote tīseme tiṭṭhantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mittā saha sakhā. Kakusandho Koṇāgamano Kassapo Gotamo Muni Metteyyo Pisapurote tīseme tiṭṭhantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mittā saha sakhā. Kakusandho Koṇāgamano Kassapo Gotamo Muni Metteyyo Pisapurote tīseme tiṭṭhantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mittā saha sakhā. Kakusandho ကကုသန္ဓ မြတ်စွာဘုရားရှင် ကိုယ်တော်မြတ်ကြီးသည်၎င်း၊ Koṇāgamano ဂေါတမ မြတ်စွာဘုရားရှင် ကိုယ်တော်မြတ်ကြီးသည်၎င်း၊ Kassapo ကဿပ မြတ်စွာဘုရားရှင် ကိုယ်တော်မြတ်ကြီးသည်၎င်း၊ Gotamo ဂေါတမ အမည်ရသော မုနိဘုရားရှင် ကိုယ်တော်မြတ်ကြီးသည်၎င်း၊ Metteyyo မတ္တရာ မြတ်စွာဘုရားရှင် ကိုယ်တော်မြတ်ကြီးကို၎င်း၊ ပဉ္စ ငါးဆူကုန်သော ete ဗုဒ္ဓ ထိုမြတ်စွာဘုရားရှင် ကိုယ်တော်မြတ်ကြီးတို့၏ me ကျွန်ုပ်၏ sīse ဦးခေါင်း ရတနာများ ငါ့ထဲ၌ sabbadā အခခပ်သိမ်း tiṭṭhantu ကင်းအောင် မွေးလျော် တည်နေတော်မူကြပါစေကုန်သတည်း။ Etesā ထိုမြဝါစုတို့၏ ānubhāvena တန်ခိုးတော် မေတ္တာတော် အနုပိုတို့ကြောင့် mahiddhikā ကြီးသော တန်ခိုးရှိပေကြသော sabbe ဘေးအလုံးစုံလည်း ဖြစ်ကုန်သော yakkhā နတ်တို့သည်၎င်း၊ devā နတ်အပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာ ချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Mama mittā ကျွန်ုပ်၏ဆွေမျိုးပေါင်းတို့သည်၎င်း၊ mama ကျွန်ုပ်၏သား sakhā ဖိုလ်သူဟေပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာ ချမ်းသာစွာဖြင့် ဘေးရန်ကင်းပါ ကိုယ်ပေါင်းကိုင် ချမ်းသာတော်မူကြပါစေကုန်သတည်း။ ဓမ္မမိတ်ဆွေသူတော်စင်ပေါင်းတို့၊ ဘုရားငါးဆူ အန္တရာယ်ကင်းစေသော ဂါထာတော်မြတ်ကြီး။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Kakusandho Koṇāgamano Kassapo Gotamo Muni Metteyyo Pisapurote tīseme tiṭṭhantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mittā saha sakhā. Kakusandho Koṇāgamano Kassapo Gotamo Muni Metteyyo Pisapurote tīseme tiṭṭhantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mittā saha sakhā. Kakusandho Koṇāgamano Kassapo Gotamo Muni Metteyyo Pisapurote tīseme tiṭṭhantu sabbadā. Itihidaṃsānubhāvena yakkhā devā mahiddhikā, sabbepi sukhitā hontu mama mettasuhasakā. Kakusandho Kakusandha ဘုရားရှင်ကိုယ်တော်မြတ်ကြီးသည်၎င်း၊ Koṇāgamano Koṇāgamana မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Kassapo Kassapa မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Gotamo Gotama အမည်ရသော မုနိဘုရားရှင်ကိုယ်တော်မြတ်ကြီးသည်၎င်း၊ Metteyyo Metteyya မြတ်စွာဘုရားရှင်ကိုယ်တော်မြတ်ကြီးကို၎င်း၊ ပဉ္စ ငါးစုကုန်သော ete ဗုဒ္ဓ တို့မြတ်စွာဘုရားရှင်ကိုယ်တော်မြတ်ကြီးတို့၏ me ကျွန်ုပ်၏ sīse ဦးခေါင်းရတနာများ ငါထဲ၌ sabbadā ခပ်သိမ်း tisshantu ကင်းအောင်မွေးလျော်တည်နေတော်မူကြပါစေကုန်သတည်း။ Etesaṃ ထိုမြတ်ငါးစုတို့၏ ānubhāvena တန်ခိုးတော် မေတ္တာတော် အနုဘော်တို့ကြောင့် mahiddhikā ကြီးစွာတန်ခိုးရှိပေကြသော sabbe pi အလုံးစုံလည်းဖြစ်ကုန်သော yakkhā ဘီလူတို့သည်၎င်း၊ devā နတ်အပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Mama mittā ကျွန်ုပ်၏ ဆွေမျိုးပေါင်းတို့သည်၎င်း၊ mama ကျွန်ုပ်၏ sahasakā ကိုယ်သူရဲပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာချမ်းသာစွာဖြင့် ဘေးရန်ကင်းပါ ကိုယ်ပေါင်းကိုင်ချမ်းသာတော်မူကြပါစေကုန်သတည်း။ ဓမ္မမိတ်ဆွေသူတော်စင်ပေါင်းတို့၊ ဘုရားငါးဆူ အန္တရာယ်ကင်းစေသောဂါထာတော်မြတ်ကြီး။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Kakusandho Koṇāgamano Kassapo Gotamo muni Metteyyo Pañcapuruso sīse me tiṭṭhantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mettasuhasakā. Kakusandho Koṇāgamano Kassapo Gotamo muni Metteyyo Pañcapuruso sīse me tiṭṭhantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mettasuhasakā. Kakusandho Koṇāgamano Kassapo Gotamo muni Metteyyo Pañcapuruso sīse me tiṭṭhantu sabbadā. Etesānubhāvena yakkhā devā mahiddhikā sabbepi sukhitā hontu mama mettasuhasakā. Kakusandho Kakusandha မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Koṇāgamano Koṇāgamana မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Kassapo Kassapa မြတ်စွာဘုရားရှင်ကိုယ်တော်မြတ်ကြီးသည်၎င်း၊ Gotamo Gotama အမည်ရသော မုနိဘုရားရှင်ကိုယ်တော်မြတ်ကြီးသည်၎င်း၊ Metteyyo Metteyya မြတ်စွာဘုရားရှင်ကိုယ်တော်မြတ်ကြီးကို၎င်း၊ ပဉ္စ ငါးစုကုန်သော ete ဗုဒ္ဓ တို့မြတ်စွာဘုရားရှင်ကိုယ်တော်မြတ်ကြီးတို့၏ me ကျွန်ုပ်၏ sīse ဦးခေါင်းရတနာများ ငါထဲ၌ sabbadā ခပ်သိမ်း tiṭṭhantu ကင်းအောင်မွေးလျော်တည်နေတော်မူကြပါစေကုန်သတည်း။ Etesaṃ ထိုမြတ်ငါးစုတို့၏ ānubhāvena တန်ခိုးတော် မေတ္တာတော် အနုဘော်တို့ကြောင့် mahiddhikā ကြီးစွာတန်ခိုးရှိပေကြသော sabbe pi အလုံးစုံလည်းဖြစ်ကုန်သော yakkhā ဘီလူတို့သည်၎င်း၊ devā နတ်အပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Mama mittā ကျွန်ုပ်၏ ဆွေမျိုးပေါင်းတို့သည်၎င်း၊ mama ကျွန်ုပ်၏ sahasakā ကိုယ်သူရဲပေါင်းတို့သည်၎င်း၊ sukhitā ကိုယ်စိတ်နှစ်ဖြာချမ်းသာစွာဖြင့် ဘေးရန်ကင်းပါ ကိုယ်ပေါင်းကိုင်ချမ်းသာတော်မူကြပါစေကုန်သတည်း။ ဓမ္မမိတ်ဆွေသူတော်စင်ပေါင်းတို့၊ ဘုရားငါးဆူ အန္တရာယ်ကင်းစေသောဂါထာတော်မြတ်ကြီး။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Kakusandho Koṇāgamano Kassapo Gotamo muni, Metteyyo Vessabhū, tīse me tiṭṭhantu sabbadā. Etesānubhāvena yakkhā devā mahiddhikā, sabbepi sukhitā hontu mama mettā sāsakā. Kakusandho Koṇāgamano Kassapo Gotamo muni, Metteyyo Vessabhū, tīse me tiṭṭhantu sabbadā. Etesānubhāvena yakkhā devā mahiddhikā, sabbepi sukhitā hontu mama mettā sāsakā. Kakusandho Koṇāgamano Kassapo Gotamo muni, Metteyyo Vessabhū, tīse me tiṭṭhantu sabbadā. Etesānubhāvena yakkhā devā mahiddhikā, sabbepi sukhitā hontu mama mettā sāsakā. Kakusandho ကကုသန္ဒ မြတ်စွာဘုရားရှင် ကိုယ်တော်မြတ်ကြီးသည်လည်းကောင်း၊ Koṇāgamano ဂေါတမ မြတ်စွာဘုရားရှင် ကိုယ်တော်မြတ်ကြီးသည်လည်းကောင်း၊ Kassapo ကဿပ မြတ်စွာဘုရားရှင် ကိုယ်တော်မြတ်ကြီးသည်လည်းကောင်း၊ Gotamo ဂေါတမ အမည်ရသော မုနိဘုရားရှင် ကိုယ်တော်မြတ်ကြီးသည်လည်းကောင်း၊ Metteyyo မတ္တရာ မြတ်စွာဘုရားရှင် ကိုယ်တော်မြတ်ကြီးကိုလည်းကောင်း၊ Passa ငါးဆူကုန်သော ete ဗုဒ္ဓ ထိုမြတ်စွာဘုရားရှင် ကိုယ်တော်မြတ်ကြီးတို့၏ me ကျွန်ုပ်၏ tīse ဦးခေါင်း ရတနာများ ငါ့ထဲ၌ sabbadā အခါခပ်သိမ်း tiṭṭhantu ကင်းအောင် မွေးလျော် တည်နေတော်မူကြပါစေကုန်သတည်း။ Etesaṃ ထိုဘုရားငါးဆူတို့၏ ānubhāvena တန်ခိုးတော် မေတ္တာတော် အနုဘော်တို့ကြောင့် mahiddhikā ကြီးစွာတန်ခိုးရှိပေကြသော sabbepi အလုံးစုံလည်း ဖြစ်ကုန်သော yakkhā ဘီလူတို့သည်လည်းကောင်း၊ devā နတ်အပေါင်းတို့သည်လည်းကောင်း၊ sukhitā ကိုယ်စိတ်နှစ်ဖြာ ချမ်းသာကြကုန်သည် hontu ဖြစ်ကြပါစေကုန်သတည်း။ Mama mittā ကျွန်ုပ်၏ ဆွေမျိုးပေါင်းတို့သည်လည်းကောင်း၊ mama ကျွန်ုပ်၏ sahakā ဘိုးသဟေးပေါင်းတို့သည်လည်းကောင်း၊ sukhitā